တာလီစွာပါ။ ကျွန်တော်က ကျွန်တော်တူလာပါ။ အခု ကျွန်တော် ဘင်္ဂလားဒေ့ရှ်နိုင်ငံ ဒုက္ခသည်စခန်းမှာ နေထိုင်ကြပါတယ်။ အနည်းက ကျွန်တော် ပြောချင်တာက ရခိုင်ပြည်နယ်မှာ မြို့နယ် 12 မြို့ ရှိပါတယ်။ 12 မြို့မှာ ကျွန်တော်တို့ ရိုဟင်ဂျာ မရှိစွာ မြို့နယ် ရှိပါလား။ မရှိ။ အကယ်လို့ ကျွန်တော်တို့ကို ဘင်္ဂလီလို့ ခေါ်ပါတယ်။ ရခိုင်မျိုးသိရတာ ဇာလူမျိုးဖြစ်ဖြစ် ကျွန်တော်တို့ကို ဘင်္ဂလီလို့ ခေါ်ပါတယ်။ ကျွန်တော်တို့ ဘင်္ဂလီလူမျိုးပါလား။ 12 မြို့မှာ ကျွန်တော်တို့ ရိုဟင်ဂျာ ရှိကဲ ယင်းသူတို့ ဇာက ရောက်လာပါလဲ။ 12 မြို့မှာ အဲ့ဘက် မရှိစွာ မြို့ ရှိပါလား။ ရခိုင်ပြည်နယ်မှာ 12 မြို့မှာ စစ်တွေဖြစ်ဖြစ်၊ မောင်တောဖြစ်ဖြစ်၊ ဘူးသီးတောင်ဖြစ်ဖြစ်၊ ရသေ့တောင်ဖြစ်ဖြစ် အဲ့ဒါ အမျိုးမျိုး ရှိပါတယ်။ အကယ်လို့ ကျွန်တော်တို့ကို ဘင်္ဂလီလို့ ခေါ်တယ်။ ယင်းသူတို့ ဘင်္ဂလားနိုင်ငံက ခိုးလို့လာစွာ ကျွန်တော်တို့ ခိုးလို့လာကဲ စစ်တွေ ရခိုင်ပြည်နယ်မှာ မြို့တော် အဲ့မြို့တော်မှာ ဇာပိုင် ခိုးပြီးကဲ လူမျိုးသိလာပြီးကဲ ဇာပိုင် နေနိုင်လဲ။ တခုချေ စဉ်းစားကြည့်ပါလား။ ကျွန်တော်တို့ အခုလည်းတော့ ပြောနေစွာ ချမ်း comment box မှာ လာပြီးကဲ မင်းတို့က ဘင်္ဂလီလူမျိုး၊ မင်းတို့ ဘင်္ဂလားက လာစွာ။ ချမ်း စစ်တွေက ခွင့်ဝေးပါတယ် ဘင်္ဂလားနိုင်ငံနဲ့။ စစ်တွေမှာ ရှိစွာ ရိုဟင်ဂျာလူမျိုးသိ ဘင်္ဂလားနိုင်ငံက ခိုးပြီးကဲလာလို့ စစ်တွေမှာ နေစွာပိုင် ဇာပိုင် ပြောနိုင်ဖို့ပါလဲ။ အကယ်ပိုင် ပြောနိုင်ဖို့ပါလား။ တခုချေ စဉ်းစားကြည့်ပါလား။ ကျွန်တော်တို့လည်း ဖယ်သားပါ။ ရန်သူမဟုတ်ပါ။ ရခိုင်မျိုးဖြစ်ဖြစ်၊ ဟိန္ဒူလူမျိုးဖြစ်ဖြစ် ကျွန်တော်တို့မှာ တယောက်လည်း ရန်သူမရှိပါ မြန်မာနိုင်ငံမှာ။ ကျွန်တော် ဗီဒီယိုလေးအောက်မှာ comment box မှာ လာပြီးကဲ ရခိုင်မျိုးသိ ဇာတောင်လည်းမသိ ဝေးမောင်း ရိုဟင်ဂျာမလားမောင်း ရခိုင်စကား ဇာပိုင်လည်း ပြောနေစွာလဲ။ နောက် စစ်တွေမှာ ဒုက္ခရှိစွာ ချမ်း ဇာပိုင် ပြောပြဖို့ပါလဲ။ အဲ့ပိုင်လို့ ချမ်း ဗမာစကားနဲ့ ဖြစ်ဖြစ်၊ ရခိုင်စကားနဲ့ ဖြစ်ဖြစ် ကျွန်တော် ကြိုးစားစွာ။ ကျွန်တော်လည်း ရခိုင်စကား ပီပီသသ တိတ်စွာ မဟုတ်ပါ။ နည်းနည်း တိတ်ပါတယ် ချမ်းနဲ့ အခေါ်ဖြစ်ဖြစ် ချမ်း ဖယ်သားကို ချမ်း share လုပ်စွာပါ။ အဲ့ဒါတက comment box မှာ လာပြီးကဲ ဝေးမောင်း မွတ်စလင်မောင်း ငါတို့ ရခိုင်စကား မပြောခဲ့ပါ၊ မပြောခဲ့ပါနဲ့။ ကျွန်တော်အတွက်လည်း တခုချေ ဆုတောင်းလိုက်ပါ။ ကျွန်တော်လည်း ကျွန်တော် ဖယ်သားအားလုံးအတွက် ဆုတောင်းလိုက်ဖို့ပါ။ တာလီစွာပါ။